ܐܢܐ ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ 11 ܣܦܪܝܐ، ܫܪܚ ܦܣܘܩܐ ܫܬܝܬܝܐ، ܕܪܫܐ ܬܠܝܬܝܐ ܐܝܬܠܢ ܥܡܝܣܘܬܐ ܕܣܪܥܦܬܐ ܝܢ ܚܫܠܬܐ. ܡܐ ܫܩܠ ܠܢ؟ ܐܡܪܢܝ ܡܦܠܚܚ ܠܗ ܣܪܥܦܬܐ ܓܘ، ܐܬܝܐ ܡܦܠܚܬܐ ܓܘ ܪܒܐ ܓܓܠ̈ܐ. ܓܓܠ̈ܐ ܣܓܝܐ، ܒܣ ܐܝܡܝ ܡܦܠܘܚܐ ܡܢܝܗܝ؟ ܬܠܬܐ ܡܢܝܗܝ. ܫܩܠ ܠܢ ܕܡܐ، ܛܦܣܢܬܐ ܒܘܝܢܐܝܬ ܘܫܩܠ ܠܢ، ܛܦܣܢܬܐ ܒܘܝܢܐܝܬ ܘܫܩܠ ܠܢ ܓܘ ܡܚܪܘܬܐ ܝܢ ܓܘ فيزياء، ܐܢܐ ܕܘܪܫܐ ܕܝܠܗ ܐܣܝܪܐ ܒܙܒܢܐ. ܕܐܟܝ ܫܩܠ ܠܢ مثلا، ܐܬܘ ܠܗܝ ܠܢ S of T ܘܡܦܠܛ ܠܝ ܣܘܪܗܒܐ V of T ܘܡܦܠܛ ܠܝ ܣܪܗܒܬܐ ܙܐ، A of T. ܓܘ ܕܗܘ ܪܘܦܦܐ، ܗܘ ܒܝܗܒܠ ܠܢ ܪܘܦܦܐ، ܘܐܚܢܝ ܕܐܟܝ ܒܬ ܥܒܕܚ ܠܗ ܟܠ ܚܕ ܡܢܝܗܝ ܣܪܥܦܬܐ، ܙܘܚ ܡܪܐ ܣܪܥܦܬܐ. ܟܠ ܚܕ ܡܢܝܗܝ ܒܥܒܕܚ ܣܪܥܦܬܐ ܘܡܬܒܚ ܠܗ ܫܘܦܐ T، ܗܘ ܪܘܦܦܐ ܕܝܠܗ ܛܠܝܒܐ. ܘܕܝܗ ܡܐ ܒܫܩܠܚ، ܡܦܠܚܬܐ ܕܣܪܥܦܬܐ ܓܘ ܩܢܘܡܝܐ. ܩܢܘܡܝ̈ܐ ܡܐܝ ܡܦܠܚܝ؟ ܡܦܠܚܝ ܬܠܬܐ ܐܬ̈ܐ. ܐܬܐ ܝܠܗܝ C of X. C of X. ܘܐܝܬܠܢ R of X. R ܓܢܗ ܝܢ R of X. ܘܐܝܬܠܢ S of X. C ܘR ܘS. زين. ܐܟܐ ممكن ܡܫܚܠܦܐ ܕܝܢ ܗܘܐ Q، ܝܥܢܝ ܕܝܗ ܓܘ ܨܦ 12، ܪܒܐ ܛܘܦܣ̈ܐ، ܐܬܝ ܠܡܦܠܘܚܐ ܡܐ اعتماد ܕܝܢ ܟܠܗ ܥܕܢܐ ܐܝܡܝ ܥܒܕܚ ܫܘܦܐ ܕX ܡܦܠܚܚ Q. ܐܦ ܛܘܦܣܐ، ܐܦ X ܐܝܬ ܓܘ ܛܘܦܣܐ، ܒܣ ܐܝܡܝ ܒܘܫ ܐܬܝ ܠܡܦܠܘܚܐ Q. ܠܐ ܝܠܗ مهم ܟܡܐ ܕܝܗܒܠ ܠܢ. ܒܝܗܒܠ ܠܢ X ܫܘܝ ܗܘ ܡܢܝܢܐ، ܝܢ Q ܫܘܝ ܗܘ ܡܢܝܢܐ، ܠܝܬ ܠܢ ܫܘܠܐ، حسب ܛܘܦܣܐ ܕܝܗܒܠ ܠܢ. ܐܟܐ ܐܝܬܠܢ ܡܐ؟ ܬܠܬܐ ܐܬ̈ܐ. ܐܟܐ ܝܠܗ ܐܬܐ ܢܦܩܬܐ. ܐܬܐ ܩܕܡܝܬܐ ܝܠܗ ܐܬܐ ܢܦܩܬܐ. ܐܚܪܝܬܐ ܡܐ، ܝܥܢܝ ܡܐ معنى ܐܬܐ ܢܦܩܬܐ؟ ܝܥܢܝ ܕܝܗ ܐܢܐ ܗܘܢ، ܝܥܢܝ ܚܕ ܫܘܬܐܣܐ، ܒܥܝܢ ܬܪܨ ܠܝ ܝܢ ܚܕ مصنع، ܗܕܟܐ معامل ܐܢܐ ܕܡܬܪܨܝ ܠܗ ܚܕ ܡܢܕܝ. ܡܬܪܨܝ مثلا ܓܘܬܬ̈ܐ، ܡܬܪܨܝ ܥܠܒ̈ܐ، ܡܬܪܨܝ ܡܢܕܝܢ̈ܐ ܦܪ̈ܝܫܐ، ܥܒܕܝ ܠܗ، ܡܬܪܨܝ ܠܗ ܡܐ؟ ܢܦܩܬܐ ܚܙܚ ܡܐ ܡܨܪܦܝ ܐܠܗ، ܟܡܐ ܝܠܗ ܡܘܨܪܦܐ ܐܠܗ. ܐܝܐ ܝܠܗ ܡܐ، ܢܦܩܬܐ. ܘܟܡܐ ܝܠܗ ܥܒܝܕܐ ܢܦܝܩܐ ܐܠܗ ܡܨܪܦܐ. ܐܟܐ ܐܝܬܠܢ ܡܐ؟ ܐܝܬܠܢ ܐܬܐ ܕܥܠܠܐ. ܐܬܐ ܕܥܠܠܐ، ܝܥܢܝ ܡܐ ܝܠܗ، ܗܘܠܗ ܡܙܘܒܢܐ ܐܠܗ، ܗܘ ܡܢܕܝ ܕܝܠܗ ܡܙܘܒܢܐ ܐܠܗ ܚܙܚ ܟܡܐ ܝܠܗ ܡܙܘܒܢܐ. ܝܥܢܝ كمثال ܐܢܐ ܗܘܠܗ ܙܒܝܢܐ ܡܨܪܦܐ، ܗܘܠܗ ܡܬܪܨܬ ܚܕ ܡܢܕܝ، ܡܬܪܨܬ ܚܕ ܥܠܒܐ، ܡܬܪܨܬ ܥܠܒܐ، ܗܘܠܗ ܣܢܝܩܐ ܠܡܬܪܨܬ ܥܠܒܐ ܕܝܠܗ ܨܪܝܦܐ ܠܡܬܪܨܬ ܥܠܒܐ، ܗܘܠܗ ܥܒܝܕ ܠܗ ܟܠܝܦܐ ܪܫܝ، ܟܡܐ؟ مثلا 10,000 ܕܝܢܪ̈ܐ، 10,000. ܥܠܠܐ ܡܐ معنى؟ ܗܘ ܕܝܠܗ ܡܙܒܘܢܐ ܐܠܗ. ܗܘܠܗ ܡܙܒܘܢܐ ܐܠܗ 12,000. ܐܘܐ ܗܘܠܗ ܙܒܢܐ ܠܗ ܒ10,000، ܘܐܘܐ ܡܙܒܘܢܐ ܠܗ 12,000. ܐܘܐ ܝܠܗ ܥܠܠܐ. ܡܐ ܓܘ ܥܠܠܐ؟ ܚܙܚ ܡܐ ܝܠܗ ܡܘܨܪܦܐ ܘܡܐ، ܟܡܐ ܒܩܢܐ ܡܢܗ ܙܐ. ܝܥܢܝ ܐܝܬ ܙܘܕܢܐ ܓܘܗ. حق ܕمصروف ܕܝܗ ܘܕܝܠܗ ܒܙܘܕܢܐ ܓܘܗ. ܐܘܐ S ܡܐ ܝܠܗ؟ ܐܝ ܐܡܪܢܝ ܐܬܐ ܥܠܠܐ. ܐܟܐ ܐܝܬܠܢ ܡܐ؟ ܐܬܐ ܩܢܝܬܐ. ܐܬܐ ܕܩܢܝܬܐ، ܝܥܢܝ ܡܐ معنى؟ ܚܙܚ ܐܢܐ ܟܡܐ ܡܛܐ ܠܝ ܟܠܗ، ܝܥܢܝ ربح ܕܝܝ، فائدة ܕܝܝ ܟܡܐ ܝܠܗ. ܕܐܟܝ ܕܘܢ ܐܬܐ ܩܢܝܬܐ؟ ܐܬܐ ܩܢܝܬܐ قانون ܕܝܗ ܝܠܗ ܐܬܐ ܕܥܠܠܐ، ܐܢ ܕܝܘܚ ܡܘܨܪܦܐ فائدة ܓܘܝܗܝ، ܒܨܪ ܐܬܐ ܢܦܩܬܐ ܐܢ ܕܝܘܚ ܡܘܨܪܦܐ. ܝܥܢܝ ܐܬܐ ܩܢܝܬܐ ܡܐ؟ ܒܣ فائدة ܚܙܚ ܟܡܐ ܡܛܐ ܠܝ ربح. ܐܢܐ ܙܒܝܢ ܠܗ ܒ10,000، ܘܥܕܢܐ ܡܙܘܒܢܝ 12,000. ܟܡܐ ܩܢܐ ܠܝ ܡܢܗ؟ ܐܡܪܢ 12 ܒܨܪ 10، ܦܝܫܠܗ ܡܐ؟ 2,000. إذن ܐܬܐ ܩܢܝܬܐ ܦܝܫܐ ܠܢ 2,000. ܐܢܐ ܐܝܡܢ ܦܠܚܚ ܠܗ ܓܘ ܕܝܡܐ، ܓܘ ܩܢܘܡܝܐ. S، ܝܥܢܝ CQ ܘ CX ܘ RX ܘ SX. ܐܢܐ ܬܠܬܐ. ܡܢ ܕܐܢܐ، ܐܝܬܠܢܝ ܡܐ؟ ܐܝܬܠܢܝ ܐܬܐ ܢܦܩܬܐ ܓܒܢܝܬܐ، ܐܬܐ ܢܦܩܬܐ ܓܒܢܝܬܐ. ܪܡܙܐ ܕܝܗ ܝܠܗ C فتحة Q. ܐܘܐ ܝܠܗ ܡܐ؟ ܣܪܥܦܬܐ ܕܗܝ ܐܬܐ. ܐܬܐ ܥܠܠܐ ܓܒܢܝܬܐ. ܐܝܐ ܝܠܗ ܪܡܙܐ ܕܝܗ R. ܣܪܥܦܬܐ ܕܝܗ، ܣܪܥܦܬܐ ܕܥܠܠܐ. ܝܥܢܝ ܕܐ ܫܡܥ ܠܝ ܐܘ كلمة ܓܒܢܝܬܐ، ܡܐ ܝܠܗ ܣܪܥܦܬܐ ܕܗܘ ܡܢܕܝ. ܐܢ ܐܡܪܗ ܢܦܩܬܐ ܝܠܗ ܣܪܥܦܬܐ ܕC. ܐܢ ܝܠܗ ܥܠܠܐ ܓܒܢܝܬܐ ܝܠܗ ܣܪܥܦܬܐ ܕR. ܐܢ ܝܠܗ ܩܢܝܬܐ ܓܒܢܝܬܐ، ܐܬܐ ܩܢܝܬܐ ܓܒܢܝܬܐ، ܐܘܐ ܡܐ ܦܝܫ؟ ܦܝܫ ܪܡܙܐ ܕܝܗ S فتحة. ܝܥܢܝ ܣܪܥܦܬܐ ܕܐܘܐ. ܐܚܢܝ ܓܘ ܛܘܦܣܐ ܕܨܦܐ ܕ11، S فتحة ܩܢܝܬܐ، ܝܥܢܝ ܟܠܗ ܛܘܦܣܐ ܠܝܬ ܡܦܠܛ ܠܝ ܐܬܐ ܕܩܢܝܬܐ ܟܡܐ ܝܠܗ. ܒܣ ܡܐ، ܐܢ ܗܘܐ ܠܢ، ܝܥܢܝ ܐܢ ܝܕܥܚ ܠܗ، ܠܐ ܝܠܗ ܚܘܪܒܣܐ ܒܨܦܐ 12، ܗܪ ܗܘܚ ܣܢܝܩܐ ܠܗ ܕܝܗ، ܘܟܘ ܡܢܕܝ ܠܝܬ ܙܘܕܐ، ܝܥܢܝ ܠܝܬ ܚܕ ܡܢܕܝ غريب. ܒܣ ܡܐ ܒܕ ܐܡܪܢ، ܐܡܪܚ R، S ܝܠܗ R ܒܨܪ C. ܒܣ ܐܘ قانون ܕܗܘܐ ܙܘܕܢܐ. إذن ܐܝܐ ܝܠܗ ܐܬܐ ܕܩܢܝܬܐ ܓܒܢܝܬܐ. ܐܢܐ ܡܐ ܡܢܕܝ ܝܠܗ ܐܢܐ ܓܒܢܝܬܐ ܘܩܢܝܬܐ ܓܒܢܝܬܐ ܘܢܦܩܬܐ ܓܒܢܝܬܐ؟ ܕܝ ܢܦܩܬܐ ܓܒܢܝܬܐ ܡܐ ܝܠܗ؟ ܝܠܗ ܡܐ، ܦܠܛܐ ܠܝ ܫܘܝܘܬܐ ܕܡܐ؟ ܒܬܪ ܢܦܩܬܐ ܕܚܕ ܬܦܪܝܬܐ، ܒܬܪ ܬܦܪܝܬܐ ܕܚܕ ܚܕܝܘܬܐ ܙܘܕܢܬܐ. ܝܥܢܝ ܚܙܚ ܫܘܝܘܬܐ ܟܡܐ ܡܨܪܦ ܠܝ ܒܘܫ ܙܘܕܢܐ، ܒܬܪ ܕܡܐ؟ ܬܦܪܝܬܐ ܕܚܕ ܚܕܝܘܬܐ. ܝܥܢܝ ܐܢ ܛܘܦܣ ܠܝ مثلا ܚܕ ܥܠܒܐ، ܐܢ ܐܡܪܝ ܟܡܐ ܢܦܩ ܠܘܟ ܒܬܪ ܡܛܪܣܐ ܕܬܪܝ ܥܠܒ̈ܐ. ܟܡܐ ܟܠܦ ܠܗ ܓܡܐ ܡܛܪܣܐ ܕܬܪܝ ܥܠܒ̈ܐ. ܐܢ ܐܡܪ مثلا ܓܘ ܝܘܡܐ ܕܡܛܘܪܣܐ ܡܢ 10 ܠ20، ܡܦܠܛ ܠܝ ܟܡܐ، ܗܢܐ، ܟܡܐ ܢܦܩܬ ܒܬܪ ܡܛܪܣܐ، ܡܪܐ ܡܢ 10 ܠ20، ܡܦܠܛ ܠܝ ܡܐ ܥܕܢܐ ܥܒܕ ܠܘܟ 11. ܐܢܐ ܐܢ ܗܘ ܝܗܒܠܢ، ܡܐ ܫܡܐ ܕܝܗ، قانون، ܐܬܐ، ܐܡܪܢ ܐܘܐ قانون ܝܠܗ ܬܪܣܬܐ ܕܡܐ؟ ܓܘ ܝܘܡܐ ܗܘܬ ܡܛܪܣܐ ܡܢ 10 ܠ20، ܡܦܠܛ ܠܝ ܢܦܩܬܐ ܓܕܘܐ. ܐܝܡܢ X ܗܘܐ ܐܝ ܫܘܝܘܬܐ. ܐܢܐ ܝܠܗܝ ܓܒܢܝܐ، ܝܥܢܝ ܡܐ؟ ܚܕ ܚܕܝܘܬܐ ܒܘܫ ܙܘܕܢܬܐ، ܐܢ ܛܠܒ ܠܗ ܓܘ ܢܦܩܬܐ ܡܦܠܛܢ C فتحة، ܐܢ ܦܠܛ ܠܗ ܓܘ ܥܠܠܐ ܡܦܠܛܢ R فتحة، ܥܠܠܐ ܓܒܢܝܬܐ، ܗܐ، ܚܕ ܫܘܝܘܬܐ ܒܘܫ ܙܘܕܢܬܐ. ܡܙܒܢܬܐ ܕܚܕ ܫܘܝܘܬܐ، ܐܝܢ ܬܪܣܬܐ ܕܚܕ ܫܘܝܘܬܐ، ܝܥܢܝ ܚܙܚ ܟܡܐ ܝܘܚ ܥܒܝܕܐ ܢܦܩܬܐ، ܬܘܕܢ ܡܐ؟ C فتحة. ܐܢ ܡܙܒܢܬܐ ܕܚܕ ܫܘܝܘܬܐ ܒܘܫ ܙܘܕܢܬܐ ܡܦܠܛܢ R فتحة، ܐܢ ܩܢܝܬܐ ܕܚܕ ܫܘܝܘܬܐ ܒܘܫ ܙܘܕܢܬܐ ܡܦܠܛܢ S فتحة. ܕܝܐ ܛܘܦܣܐ ܪܫܕܢܐ، ܡܐ ܠܗ ܗܘܠܢ ܛܘܦܣܐ؟ ܛܘܦܣܐ ܒܝܗܒܠܢ ܐܬܐ، ܕܐܟܝ ܕܝܡܐ ܛܘܦܣܐ، ܗܘܠ ܡܪܐ، ܡܐ ܝܠܗ ܢܦܩܬܐ ܓܒܢܝܬܐ ܕܐܬܐ، ܠܐܬܐ ܢܦܩܬܐ C of X، ܛܘܦܣܐ ܘܠܗܝܠܢ C of X، CX، ܝܗܒܠܢ ܟܡܐ ܝܠܗ؟ Q، X ܡܩܦܣܐ ܒܨܪ 2 X ܡܪܒܥܐ، X ܡܩܦܣܐ ܒܨܪ 2 X ܡܪܒܥܐ. ܐܟܐ ܝܬܪ 3 X ܝܬܪ 50. ܝܬܪ 3 X ܝܬܪ 50. ܐܝܡܢ ܡܐ؟ ܓܒ، ܟܡܐ ܫܘܝܐ ܬܦܪܝܬܐ ܗܘܝܐ؟ X ܫܘܝ 8. ܐܢ x ܝܗܒܠܢ 8. ܡܐ ܛܠܒܐ ܡܢܢ؟ ܐܫܟܚ ܐܬܐ ܕܢܦܩܬܐ، ܚܙܚ ܟܡܐ ܒܬ ܗܘܝܐ ܢܦܩܬܐ ܕܝܗ، ܐܝ ܐܬܐ ܘܠܗܝܠܢ ܓܒ ܟܠ x. ܕܝܗ ܡܐ ܛܠܒܐ ܡܢܢ؟ ܗܘ ܐܡܪܐ ܟܡܐ ܝܠܗ ܢܦܩܬܐ ܐܝܡܢ x ܗܘܝܐ 8. ܐܢܐ ܒܣ ܡܐ ܒܬ ܥܒܕܢ؟ ܫܘܦܐ ܕܐܝ ܐܬܐ، ܫܘܦܐ ܕx ܡܬܒܢ 8، ܦܝܫܐ 8 ܡܩܦܣܐ ܒܨܪ 2، 8 ܡܪܒܥܐ ܝܬܪ 3 ܒܘܬ 8 ܝܬܪ 5. ܙܐ ܚܕ ܡܢܕܝ بسيط، ܪܒܐ بسيط. ܫܘܦܐ ܕܟܠ x ܒܣ ܡܬܒܢ ܫܘܝܘܬܐ. ܘ8 ܡܩܦܣܐ ܦܝܫܐ 8 ܒܘܬ 8 ܒܘܬ 8. 8 ܡܪܒܥܐ ܦܝܫܐ 8 ܒܘܬ 8. ܘܚܪܬܐ ܒܬ ܥܒܕܢ ܒܘܬ 2، ܚܪܬܐ 3 ܒܘܬ 8، ܟܠܗ ܫܘܝܘܬܐ ܒܬ ܥܒܕܢ ܝܬܪ ܒܨܪ حسب ܕܝܠܗ ܠܢ ܐܟܐ ܟܘܢܫܐ ܘܒܘܨܪܐ. ܐܝܐ ܫܘܝܘܬܐ ܕܝܗ ܦܠܛ ܠܗ. ܐܝܐ ܐܝܡܢ ܗܝܠܢ ܐܬܐ ܕܩܢܝܬܐ. ܕܝܗ ܐܢ طالب ܡܐ ܝܠܗ ܐܬܐ ܕܢܦܩܬܐ. ܕܝܗ ܐܢ طالب، ܚܕ ܛܘܦܣܐ ܐܚܪܢܐ، طالب ܡܐ ܝܠܗ ܐܬܐ ܢܦܩܬܐ، ܐܬܐ ܥܠܠܐ ܓܘ ܡܙܒܢܬܐ ܟܡܐ؟ ܬܡܢܝܐ ܚܕܝܘܬ̈ܐ. ܡܙܒܢܬܐ ܡܐ؟ ܡܙܒܢܬܐ ܬܡܢܝܐ ܚܕܝܘܬ̈ܐ. ܡܐ ܛܠܒܐ ܡܢܢ؟ ܐܬܐ ܕܥܠܠܐ. ܘܐܟܐ ܓܪܓ ܡܐ ܥܒܕܢ؟ ܓܪܓ ܓܘ ܛܘܦܣܐ ܝܗܒܠ ܠܝ ܡܐ؟ ܐܬܐ ܕܥܠܠܐ. ܚܙܘ ܐܟܐ ܠܝܬ ܠܝ C، ܠܝܬ ܠܝ R. ܦܐ ܐܟܐ ܠܐ ܡܨܢ ܟܬܒܢ ܐܠܐ ܝܗܒܠ ܠܢ ܐܬܐ ܕܥܠܠܐ. إذن ܡܐ ܝܠܗ، ܟܡܐ ܦܝܫܐ ܥܠܠܐ ܐܝܡܢ ܓܘ ܡܙܒܢܬܐ ܬܡܢܝܐ ܚܕܝܘܬ̈ܐ؟ ܐܢ ܝܗܒܬ RX ܗܘܝܐ 3X ܐܣ 5 ܒܨܪ 7X ܡܪܒܥܐ ܝܬܪ 10. ܐܢܐ ܡܐ ܒܬ ܥܒܕܢ؟ ܡܕܡ ܕܝܠܗ ܛܠܒܐ ܡܢܢ ܥܠܠܐ، ܚܙܚ ܟܡܐ ܒܩܢܚ، ܟܡܐ ܡܙܒܢܚ، ܒܬܪ ܡܙܒܢܚ ܟܡܐ ܦܠܛ ܠܢ ܛܝܡܐ. إذن ܫܘܦܐ ܕ8 ܡܬܒܢܗ ܓܘ ܟܠ ܫܘܝܘܬܐ X. ܦܝܫܐ 3، 8 ܐܣ 5 ܒܨܪ 7 ܐܣ 8 ܡܪܒܥܐ ܝܬܪ 10. ܬܐ ܩܕܡܝܐ ܐܣܐ ܘܚܪܬܐ ܥܦܦ، ܐܣܐ ܘܚܪܬܐ ܥܦܦ. ܦܝܫܐ ܠܢ ܣܚܐ ܒܨܪ ܣܚܐ ܒܨܪ ܣܚܐ، ܫܘܝܘܬܐ ܦܠܛܐ ܠܢ ܚܙܚ ܟܡܐ. ܐܝܐ ܝܠܗ ܐܬܐ ܕܡܐ؟ ܥܠܠܐ. ܐܢ ܛܠܒ ܠܗ ܛܘܦܣܐ، ܚܕ ܛܘܦܣܐ ܐܚܪܢܐ، ܚܕ ܡܐ ܦܠܚܚ ܥܠܠܐ ܐܢܐ ܕܓܒܢܝܬܐ ܘܐܢܐ. ܐܢ ܝܗܒܠ ܠܢ ܛܘܦܣܐ، ܗܘܠ ܐܡܪܐ ܐܬܐ ܢܦܩܬܐ CX ܦܝܫܐ 2X ܡܩܦܣܐ ܒܨܪ 3X ܡܪܒܥܐ ܝܬܪ 5X ܝܬܪ 160. ܐܢ ܝܗܒܠ ܠܢ CX ܝܗܒܠ ܠܢ 2X ܡܩܦܣܐ ܒܨܪ، ܚܙܚ ܦܠܛܚ ܠܗ ܘܪܩܐ ܠܡܢܕܝ. 2X ܡܩܦܣܐ ܒܨܪ 3X ܡܪܒܥܐ ܝܬܪ 5X ܝܬܪ 160. ܐܝܐ ܐܬܐ ܢܦܩܬܐ ܒ2000 ܕܝܢܪ̈ܐ ܠܬܪܣܬܐ ܕX ܡܢ ܓܘܬܬܐ. ܐܝܡܢ ܕ، ܬܐ ܚܙܚ ܡܐ ܛܘܦܣܐ ܝܗܒܠ ܠܢ. ܛܘܦܣܐ ܝܗܒܠ ܠܢ ܢܣܝ ܦܐܬ 134. ܬܪܣܬܐ ܕܡܐ؟ ܐܬܐ ܢܦܩܬܐ ܝܗܒܠ ܠܢ، ܐܘܐ ܬܘܩܠܬܐ، ܗܘܠ ܐܡܪܐ ܓܘ ܡܐ ܬܪܣܬܐ ܕX ܓܘܬܬܐ ܐܝܡܢ ܕܗܘܝܐ مستوى ܕܝܢ ܚܙܚ ܟܡܐ ܡܢ ܫܒܥܐ ܓܘܬܬܐ ܠ20 ܓܘܬܬܐ ܝܢ ܩܪܒܬܐ ܕܝܠܗ ܠܢ ܐܟܐ ܕܡܬܪܣܚ ܠܗ. ܘܐܬܐ ܕR ܗܘܠ ܗܝܠܢ 2X ܡܩܦܣܐ، ܐܬܐ ܕR ܗܘܠ ܗܝܠܢ 2X ܡܩܦܣܐ، 2X ܡܩܦܣܐ ܒܨܪ 3 x مربع ܝܬܝܪ 12 x. ܐܝܐ ܝܠܗ ܐܬܐ ܕܥܠܠܐ ܐܦܝ ܐܠܦ̈ܐ ܕܝܢܪ̈ܐ، ܡܐ ܦܠܛܐ ܡܢ ܡܙܒܢܬܐ ܕx، ܐܟܐ ܗܘܝܠܢ ܩܪܒܬܐ. ܐܝܓܗ حسب ܛܘܦܣܐ ܓܘܬܬܐ ܗܘܝܐ ܩܪܒܬܐ ܟܠ ܡܢܕܝ ܕܗܘܐ ܠܢ صندوق ܗܘܐ علبة، ܟܠ ܡܢܕܝ ܕܝܗܒܠ ܠܢ علبة زيتون، ܣܒܒ ܪܒܐ ܡܦܠܚܚ ܐܚܢܢ علبة زيتون ܓܘ ܕܐܟܐ 12. ܡܐ ܝܠܗ ܢܦܩܬܐ ܬܪܣܬܐ ܕܚܕ علبة ܝܢ ܚܕ ܓܘܬܐ ܙܘܕܢܬܐ؟ ܬܪܣܬܐ ܕܚܕ علبة ܙܘܕܢܬܐ. ܡܐ ܝܠܗ ܢܦܩܬܐ؟ ܐܢ ܡܐ ܝܠܗ ܢܦܩܬܐ. إذن ܥܕܢܐ ܕܐܡܪ ܡܐ ܝܠܗ ܢܦܩܬܐ ܕܚܕ علبة ܙܘܕܢܬܐ، ܡܠܐ ܠܗ ܠܢ C، ܐܢܐ ܡܦܠܚܢ قانون C فتحة X. ܡܐ ܥܕܢܐ؟ ܥܕܢܐ ܕܛܠܒ ܠܗ ܚܕ علبة ܙܘܕܢܐ. ܐܢ ܐܡܪ ܡܐ ܝܠܗ ܥܠܠܐ ܡܙܒܢܬܐ ܕܚܕ علبة ܙܘܕܢܬܐ، ܬܢܘܝܕܐ R فتحة. ܥܕܢܐ ܕܐܡܪܚ ܢܦܩܬܐ ܕܚܕ علبة ܙܘܕܢܬܐ ܒܬ ܥܒܕܢ C فتحة. ܥܕܢܐ ܕܐܡܪ ܥܠܠܐ ܕܚܕ علبة ܙܘܕܢܬܐ ܒܬ ܥܒܕܢ R فتحة. إذن ܡܐ ܡܦܠܚܢ؟ ܡܦܠܚܢ C فتحة. ܐܢ ܗܘܐ ܟܡܐ ܝܠܗ ܡܣܘܕ ܡܬܪܣܬܐ؟ ܗܠ ܗܝܒܠܢ 10 ܝܘܡܐ. إذن ܐܢ X ܝܗܒܠܢ 10، ܐܢܐ ܟܡܐ ܒܬ ܥܒܕܢ؟ ܘܚܪܬܐ ܠܡܪܐ ܟܡܐ ܒܙܝܕܐ ܥܠܠܐ ܓܘ ܡܙܒܢܬܐ ܕ11 ܩܪܒܬܐ ܓܘ ܝܘܡܐ؟ ܐܟܐ ܡܠܐ ܠܢ X ܘܠܡܪܠܢ ܡܐ ܝܠܗ ܢܦܩܬܐ ܕܡܙܒܢܬܐ، ܡܬܪܣܬܐ ܓܘ ܢܦܩܬܐ ܕܡܐ؟ ܚܕ صندوق ܝܢ علبة ܝܢ ܟܠ ܡܢܕܝ ܕܝܗܒܠܢ ܐܟܐ. ܐܢܐ ܡܐ ܒܬ ܥܒܕܢ؟ ܦܠܛܢ C فتحة X. ܦܠܛܐ ܠܝ ܕܡܐ ܣܪܥܦܬܐ ܕܝܗ؟ ܟܡܐ؟ 6 X مربع ܒܨܪ 6 X ܝܬܝܪ 5 ܒܨܪ ܝܬܝܪ 0. ܐܝ ܝܠܗ C X. ܘܐܝܡܢ ܕܝܗܒܠܢ X ܫܘܝ 10، ܐܢܐ ܒܐܡܪܢ C فتحة 10 ܦܝܫܐ 6 X مربع، ܫܘܦܐ ܕX ܡܬܒܢ 10 مربع ܒܨܪ 6، ܘܐܟܐ ܡܬܒܢ 10 ܝܬܝܪ 5. 10 مربع 100، ܦܝܫܐ 100 ܒܘܬ 6 ܒܨܪ 60 ܝܬܝܪ 5. 6 ܒܘܬ 100، 600. 600 ܒܨܪ 60، 540. ܝܬܝܪ 5، 545 ܐܠܦ̈ܐ ܕܝܢܪ̈ܐ. ܡܐ ܡܨܪܦ ܠܢ؟ ܡܐ ܬܪܣܬܐ ܕ10، ܝܥܢܝ ܚܕ علبة ܙܘܕܢܐ. ܐܘ ܗܝܠܢ ܡܐ، ܗܠ ܡܪܠܢ ܟܡܐ ܒܬ ܗܘܝܐ ܢܦܩܬܐ ܕܡܐ ܒܬܪ ܘܬܐ ܕܡܐ ܬܪܣܬܐ ܕܚܕ علبة ܙܘܕܢܐ. ܥܕܢܐ ܕܫܡܥ ܠܝ ܐܢܝ علبة ܙܘܕܢܐ ܥܒܕܢ C فتحة. ܦܠܛ ܠܗ ܫܘܦܐ ܕܟܠ X ܡܬܒܢ 10، ܦܠܛ ܠܗ ܗܕܟܐ. ܕܝܐ ܡܠ ܡܪܠܢ، ܗܠ ܗܝܒܠܢ، ܡܐ ܝܠܗ، ܟܡܐ ܒܙܝܕܐ ܥܠܠܐ ܐܝܡܢ ܡܙܒܢܬܐ ܕ11، ܟܡܐ ܒܙܝܕܐ ܥܠܠܐ ܓܘ ܡܙܒܢܬܐ ܕ11 ܩܪܒܬܐ ܝܢ 11 علبة. ܥܕܢܐ ܕܥܒܕܚ ܡܠ ܗܝܠܢ، ܗܠ ܗܝܠܢ 10 ܠܐ؟ ܐܢܐ ܝܥܢܝ ܡܐ ܚܕ ܚܕܝܘܬܐ ܙܘܕܢܬܐ ܝܠܗ. ܥܕܢܐ ܕܝܠܗ ܡܪܐ ܟܡܐ ܒܙܝܕܐ ܥܠܠܐ، ܫܘܦܐ ܕܗܘ X ܗܪ ܡܬܒܢ 10، ܒܣ ܐܝܟܐ؟ ܓܘ R. ܡܬܒܢ ܓܘ R. ܓܘ علبة ܙܘܕܢܐ ܟܡܐ ܦܝܫܐ ܦܠܛܐ؟ ܓܘ ܡܙܒܢܬܐ ܕܟܡܐ؟ 11 ܚܕܝܘܬܐ، ܝܥܢܝ ܚܙܝ ܚܕ ܚܕܝܘܬܐ ܦܝܫܠܗ ܙܘܕܢܬܐ. إذن ܐܢܐ ܡܐ ܒܬ ܥܒܕܢ؟ ܡܦܠܛܢ R فتحة 10. R فتحة ܠ10. إذن ܥܕܢܐ ܕܐܡܪܚ ܩܕܡܝܐ ܓܪܓ ܡܦܠܛܚ R فتحة. R فتحة ܓܪܓ ܗܘܐ ܠܝ RX ܩܕ ܡܦܠܛܢ ܣܪܥܦܬܐ ܕܝܗ. ܠܐ ܝܠܗ ܓܘ ܐܬܐ، ܓܘ ܛܘܦܣܐ ܠܐ ܡܨܢ ܡܦܠܛܢ، ܦܐ ܓܪܓ ܝܗܒܠܢ. إذن ܦܝܫܠܗ ܟܡܐ؟ 6 X مربع ܒܨܪ 6 X ܝܬܝܪ 12. ܚܪܬܐ ܫܘܦܐ ܕܟܠ x ܡܐ ܡܬܒܚ؟ ܡܬܒܚ 10، ܘܦܝܫܐ ܠܢ 6، 10 ܡܪܒܥܐ ܒܨܪ 6 ܒܘܬ 10 ܝܬܝܪ 12. ܦܝܫܠܗ ܟܡܐ؟ 10 ܡܪܒܥܐ 6 ܒܘܬ 100. ܒܘܬ 6، 600 ܒܨܪ 60 ܝܬܝܪ 12. 600 ܒܨܪ 60، 540. ܝܬܝܪ 12، 552 ܐܠܦ̈ܐ ܕܝܢܪ̈ܐ. 552 ܐܠܦ̈ܐ ܕܝܢܪ̈ܐ. ܐܢܐ ܝܠܗ ܡܐ؟ ܒܬܪ ܡܙܒܢܬܐ ܕܚܕ ܚܕܝܘܬܐ ܒܙܘܕܢܬܐ. ܚܕ ܚܕܝܘܬܐ ܒܙܘܕܢܬܐ. ܐܘ ܗܠ ܡܐ؟ 11. إذن ܐܢܐ ܡܐ ܒܬ ܥܒܕܢ؟ ܒܬ ܥܒܕܢ ܣܪܥܦܬܐ ܘܡܐ ܫܘܦܐ ܕܟܠ x ܡܬܒܢ؟ 10. ܣܪܥܦܬܐ ܘܫܘܦܐ ܕܟܠ x ܡܬܒܢ 10. ܒܬܪ ܡܙܒܢܐ ܚܕ ܚܕܝܘܬܐ ܟܡܐ ܦܠܛ ܠܢ ܥܠܠܐ؟ 552 ܐܠܦ̈ܐ ܕܝܢܪ̈ܐ. إذن ܐܢܐ ܐܝܬܠܢ ܓܘ ܕܐܘܐ ܕܪܫܐ. ܐܝܟ ܕܐܡܪܢ ܡܐ؟ ܬܠܬܐ ܣܗܡ̈ܐ ܝܠܗܝ. ܡܐ ܬܠܬܐ ܣܗܡ̈ܐ؟ ܐܝܬܠܢ ܣܗܡܐ ܩܕܡܝܐ، ܡܐ؟ ܛܦܣܢܬܐ ܒܘܝܢܝܐ. ܛܦܣܢܬܐ ܒܘܝܢܝܐ ܕܐܟܝ ܦܠܛܚ ܠܗ؟ ܦܠܛܚ ܬܘܩܠܬܐ ܕܡܓܝܫܢܐ، ܬܘܩܠܬܐ ܕܡܓܝܫܢܐ، ܬܘܩܠܬܐ ܕܓܢܝܐ ܕܡܓܝܫܢܐ، ܝܢ ܬܘܩܠܬܐ ܕܡܓܝܫܢܐ. ܐܢ ܛܠܒ ܠܗ ܓܢܝܐ ܕܡܓܝܫܢܐ، ܐܝ ܦܠܛܢ. ܐܢ ܛܠܒ ܠܗ ܬܘܩܠܬܐ ܕܡܓܝܫܢܐ، ܓܪܓ ܡܐ ܦܠܛܢ؟ ܦܠܛܢ ܠܝ x 1 ܘy 1، ܚܪܬܐ M، ܚܪܬܐ ܬܘܩܠܬܐ ܕܝܗ. ܐܢ ܛܠܒ ܠܗ ܥܡܘܕܝܐ ܥܠܗ، ܗܪ نفس ܕܡܢܕܝ، ܒܣ ܐܝܐ M ܡܐ ܒܬ ܥܒܕܚ ܠܗ؟ ܥܡܘܕܝܐ، ܡܩܠܒܚ ܠܗ ܘܡܫܚܠܦܚ ܠܗ ܝܕܥܐ ܕܝܗ. ܐܢ ܝܠܗ ܣܗܡܐ ܦܝܫܓܠܘ ܙܢܓܠܘ ܣܝܘܡܐ، ܘܟܬܒܚ ܠܗ ܐܟܐ ܫܘܦܐ ܕܘ ܐܝ M ܦܠܛܚ ܠܗ، ܡܬܒܚ ܠܗ ܐܟܐ. ܒܬܪ ܕܐܟ ܫܩܠ ܠܢ ܡܐ؟ ܓܘ ܡܚܪܘܬܐ، ܐܢ ܛܒܩܚ ܠܗ، ܐܡܪܚ ܠܗ، ܕܘܪܫܐ ܐܣܝܪܐ ܒܙܒܢܐ، ܕܘܪܫܐ ܐܣܝܪܐ ܒܙܒܢܐ، ܐܝܡܐ ܐܝܬܠܢ، ܐܝܬܠܢ، ܡܦܠܚܚ ܫܘܦܐ ܕܡܫܚܠܦܐ x ܝܠܗ t، ܝܥܢܝ time، s of t ܘ v of t ܘ a of t. ܐܢܐ ܡܦܠܚܚ ܠܗ ܐܝܓܗ ܐܢ ܛܠܒ ܠܗ مثلا ܫܘܦܐ ܕܓܘܫܡܐ ܙܐ ܥܠ ܚܛܐ ܬܪܝܨܐ، ܫܘܦܐ ܕܓܘܫܡܐ ܓܘ ܪܘܦܦܐ ܕܗܕܟܐ، ܐܢܐ ܫܘܦܐ ܓܘ st ܫܘܦܐ t ܡܬܒܢ ܐܘ ܪܘܦܦܐ. ܐܢ ܛܠܒ ܠܗ ܣܘܪܗܒܐ ܕܗܘ ܓܘܫܡܐ ܟܡܐ ܝܠܗ ܓܘ ܪܘܦܦܐ ܕ10، ܐܢܐ ܓܪܓ st ܥܒܕܚ ܠܗ vt، ܘܚܪܬܐ ܫܘܦܐ ܕܟܠ t ܡܬܒܚ ܪܘܦܦܐ ܕܝܠܗ ܠܢ 10. ܐܢ ܛܠܒ ܠܗ ܡܣܪܗܒܬܐ ܕܝܗ ܟܡܐ ܝܠܗ، ܓܪܓ ܐܦ vt ܥܒܕܢ ܚܕ ܣܪܥܦܬܐ ܐܚܪܝܬܐ، ܝܥܢܝ ܦܝܫܐ ܣܪܥܦܬܐ، ܬܪܝ ܣܪܥܦܝܬܐ. ܘܚܪܬܐ ܫܘܦܐ ܕܟܠ t ܡܬܒܢ ܐܘ ܪܘܦܦܐ ܕܝܠܗ ܛܠܝܒܐ ܡܢܢ. ܐܢܐ ܐܘܬ ܕܐܢܝ، ܐܘܬ فيزياء. ܕܝܗ ܡܐ ܡܘܦܠܚ ܠܢ ܓܘ ܩܢܘܡܝܐ، ܐܝܡܐ ܐܬ ܡܦܠܚܚ ܐܬܐ ܕܢܦܩܬܐ ܘܐܬܐ ܕܥܠܠܐ ܘܐܬܐ ܕܩܢܝܬܐ، SQ، ܐܬܐ ܕܩܢܝܬܐ. ܡܫܝܦܚ ܠܗ. ܐܬܐ ܕܢܦܩܬܐ ܚܙܚ ܟܡܐ ܝܘܚ ܡܘܨܪܦܐ ܠܡܬܪܨܬܐ ܕܡܢܕܝ، ܐܬܐ ܕܥܠܠܐ ܡܢ ܒܬܪ ܕܡܙܘܒܢܢ ܚܙܚ ܟܡܐ ܩܢܐ ܠܢ، ܘܐܬܐ ܕܩܢܝܬܐ ܚܙܚ ܟܡܐ ܝܠܗ، ܒܣ ربح ܕܝܢ، فائدة ܕܝܢ ܚܙܚ ܟܡܐ ܝܠܗ. ܓܒܢܝܬܐ ܡܐ ܐܝܬܠܢ، ܚܙܚ ܐܝ ܐܬܐ ܒܬܪ ܕܝܘܚ ܡܙܒܘܢܐ ܚܕ ܚܕܝܘܬܐ ܙܘܕܢܬܐ. ܐܢܫ ܡܝܠܝ ܟܡܐ ܝܠܗ ܢܦܩܬܐ ܒܬܪ ܬܪܨܬ، ܒܬܪ ܟܡܐ ܡܨܪܦ ܠܘܟ ܬܪܨܬܐ ܕܚܕ ܚܕܝܘܬܐ ܙܘܕܢܬܐ. إذن ܡܦܠܚܢ C ܣܪܥܦܬܐ. ܘܫܘܦܐ ܚܙܚ ܟܡܐ ܒܝܗܒܐ ܠܢ X ܕܐܟܝ ܕܝܠܗ ܠܢ ܐܟܐ 10، ܡܬܢ ܫܘܦܐ ܕܝܗ 10. ܥܠܠܐ، R فتحة ܐܦܝ ܡܐ، ܟܡܐ ܒܬ ܗܘܐ ܦܘܠܛܐ ܕܡܐ، ܕܝܘܚ ܡܙܘܒܢܐ ܒܬܪ ܡܙܒܢܬܐ ܕܚܕ ܚܕܝܘܬܐ. ܙܐ، C فتحة ܡܦܠܚܢ ܡܐ، ܚܙܚ ܟܡܐ ܡܨܪܦܢ ܚܕ ܥܠܒܐ ܐܚܪܢܐ ܙܘܕܢܐ. ܬܪܨܬ ܕܚܕ ܥܠܒܐ. R ܡܐ ܒܬ ܥܒܕܢ، ܟܡܐ ܦܝܫܐ ܦܘܠܛܐ ܒܬܪ ܡܙܒܢܬܐ ܕܚܕ ܚܕܝܘܬܐ ܙܘܕܢܬܐ، ܡܦܠܚܢ R ܗܕܟܐ. ܐܢ ܛܠܒ ܠܗ ܡܐ ܝܠܗ ܡܣܥܐ ܕܥܠܠܐ، ܬܫܡܝ ܠܝ ܡܣܥܐ AV، ܐܢ ܡܣܥܐ ܕܢܦܩܬܐ، ܡܐ ܒܬ ܥܒܕܢ AV؟ ܘܕ C of X ܝܠܗ C of Q ܟܡ ܕܝܠܢ. ܕܐܢ طالب ܡܣܥܐ، ܐܝܐ ܐܬܐ ܕܝܗܒܠ ܠܢ Q، ܕܥܒܕܚ ܠܗ ܦܠܚ ܟܠܝܗܝ X. ܝܥܢܝ ܕܝܐ ܐܢ ܛܠܒ ܠܗ مثلا ܡܣܥܐ ܕܦܚܬܐ ܟܡܐ ܝܠܗ، ܐܝ ܟܠܗ ܐܬܐ ܒܕ ܥܒܕܢ ܠܗ ܦܠܚ ܥܠ ܕܐܝܡܐ؟ ܦܠܚ ܥܠ X. ܐܟܐ ܦܝܫܐ 2 X ܡܩܦܣܐ ܒܨܪ 3 X ܡܪܒܥܐ، ܝܬܝܪ 5 X، ܝܬܝܪ 160، ܒܕ ܥܒܕܢ ܠܗ ܦܠܚ ܥܠ X. ܐܢ ܛܠܒ ܠܗ ܡܣܥܐ. ܐܢ ܛܠܒ ܠܗ ܡܐ ܝܠܗ ܡܣܥܐ ܕܥܠܠܐ، ܐܬܐ ܕܥܠܠܐ ܒܕ ܥܒܕܢ ܠܗ ܦܠܚ ܥܠ X. ܘܐܬܐ ܕܩܢܝܬܐ، ܡܣܥܐ ܕܩܢܝܬܐ ܓܘ ܕ ܐܬܐ ܕS ܦܠܚ ܥܠ X. ܗܠ ܐܟܐ ܡܛܝܐ ܝܘܚ ܠܚܘܬܡܐ ܕܟܬܒܐ. ܒܚܝܠܐ ܕܐܠܗܐ ܡܢܬܝܢ̈ܐ ܗܘܝܬܘܢ.